ປ່ຽນກ່ອງໂຊລາ ເຊຟໂຣເລັດ FY17 ນີ້ນະຄັບ ອັນດັບແລກກໍບິດຕົວນີ້ ເດນນ້ຳມັນອອກມາ ບິດອອກ ບິດຊ້າຍນີ້ແຫຼະ ປົກກະຕິ ໃຫ້ມັນໄຫຼລົງ ໃຫ້ນ້ຳມັນມັນໄຫຼລົງມາເນີ້ຍ ນ້ຳມັນດີເຊວໄຫຼລົງມາໃສ່ຖັງລອງເອົາໄວ້ ເກັບໄວ້ໃຊ້ ພໍນ້ຳມັນຈາກຕົວນີ້ໝົດ ກໍຂັນກ່ອງສອງຕົວນີ້ອອກ ແລ້ວກໍປ່ຽນໃໝ່ ໃສ່ເຂົ້າໄປ ແລ້ວກໍປິດຕົວນີ້ໃຫ້ເສັດສັບ ແລ້ວກໍໄປປິດເປີດສະວິດກຸນແຈ ໃຫ້ຫົວສີດດຶງນ້ຳມັນ ດຶງນ້ຳມັນໄປໃຊ້ສັກປະມານ 10 ລອບ ແລ້ວກໍຄ່ອຍສະຕາດເຄື່ອງ ຈົບກະບວນການ.